Wi, Radio Veritas Asia, လန် ခွေလူ စမွဲ စတော, ပပျုံရှု အစရာလန် 16 ဒေါ်နော်လော။ ပပျုံရှု အစခိထီခိ ဒေါ်နော်, လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ, ပခိၣ်နၢ်ထၢၣ်န့ၢ်ဝံၤယိာ်နော်လော။ ပၢ်လၢ အံၤဒိၣ်ခိၣ်နၢ်ထၢၣ်လၢ website ဖၢ လၢဖးအဂၤ account နော် မၢဝံၤဒၣ် pwokaren.rvasia.org နော်လော။ ပၢ်လၢ အံၤဒိၣ်ယုၢ်စဲခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ လၢဖးသံအဂၤ account နော် မၢဝံၤဒၣ် RVA ပူကရ့ၣ် နော်လော။ အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသးထူၣ်အပရၢ လၢစံ။ စလူၤကၣ် အဆၢဒိၣ် 2 အဆၢဖိ 16 ထီၣ်စိၤလၢ 20 လၢ အဝဲသ့ၣ်လ့ဝဲချံချံတၢ်, ဒၣ်ဘၣ်နၢမၤရံၤ ဒဲစယိၤသး ဒဲဖိသၣ်အီၤလၢချီၣ်အၣ်အစၢ်အလၢ်လီၤ။ ထီၣ်ဒၣ်ဘၣ်ဝဲနီၣ် ရှဲလၢအလီၤဘၣ်ဝဲလၢဖိသၣ်လဂၤ အဂဲၢ်အကၠီၣ်လၢဖးနီၣ် အဝဲသ့ၣ်မၤဂၢၢ်ထၢၣ်သးလၢဝဲလီၤ။ ကယဲၢ်ပာ်လၢအနၢ်ဂၢၢ်ဝဲလၢဖး ထီမံၤထီမၤ လၢပယိၣ်သိလီၤဘၣ်စၢၤအကၠီလီၤ။ စနီၣ်လၢဖးနၢမၤရံၤ ထီၣ်န့ၢ်ဝဲထီၣ်လိာ်တၢ် ဆိကမိၣ်ဝဲလၢအသးလီၤ။ ပယိၣ်သိလၢဖးနီၣ် စံးထၢၣ်အအိၣ်ဒဲ သံကျံထၢၣ်ယွၤလၢအနၢ်ဂၢၢ်စၢၤ ဒဲလၢအဒၣ်ဘၣ်စၢၤထီၣ်လိာ်အကၠီ ဘိစစ့ဝဲဝဲအသိးနီၣ်တၢ် ထဲထဲဝဲလီၤ။ ထီၣ်ဃိးနံၤလၢနံၤဃွဲထၢၣ် ဖိသၣ်ဘၣ်စကိးတရံးနီၣ်တၢ် စကိးဝဲအမံၤလၢယ့ၣ်ၡူး ဘိအသီၣ်ဖျိဝဲဝဲအသိးလၢအလၢချၢၣ်အီၣ်ထၢၣ်ဒံးဘၣ် လၢစဒၢလၢ်အဖၢနီၣ်လီၤ။ ကစၢ်ယွၤအစသးထူၣ်အပရၢလီၤ။ သၢဖျၢၣ်မုၢ်တယၢ် လၢဖျိဖျိအိ ဖုအမွဲမွဲဝ့ၢ် ဖုမော်တော်အဝ့ၢ်ကဂၤတၢ် မၢအၣ်ဖဲအၣ်ကၠၢကၠၢလၢအဖိမုၣ်ဖုခွါသံလီၤ။ လၢယဲနၢ်ဘၣ်လၢအဝ့ၢ်သံအဃုာ်လီၤနီၤ ဖုအမွဲမွဲဝ့ၢ် ဖုထီနၢ်ဒဲအဖိသံအဝ့ၢ်လီၤ။ ဖုထီနၢ်ဒဲအဖိသံလၢဖးနီၤ ဖိလိကျိသံဝ့ၢ်နၢ်ဒဲလီၤ။ လၢစၢဝဲဒၣ်ကမ့ၢ်နီၤ အဝ့ၢ်သံနီၤ အမ့ၢ်ခၢၣ်ပၢ်ဘိသိၣ်စအိၣ်လီၤ။ ထီၣ်ဖဲမုၣ်ခွါသံယၢ ဖုထီနၢ်အဖိသံလၢဖးနီၤ ဂဲၤအၣ်ဂူၤယံယၣ် ဖုမော်တော်အဘုၣ်လီၤ။ ဖုမော်တော်ဝ့ၢ် ဘၣ်ထိၣ်အၣ်ဂူၤအဘုၣ်တၢ် အၣ်ဃၣ်ထၣ်ဝ့ၢ် ကဘၣ်ဖီၣ်စၢအၣ်ဂူၤဘိသံလၢလၢသၢ လၢခၢၣ်ဖုမော်တော်နီၤ လ့အၣ်နံၣ်စဃၣ်ပူၤလၢဖျိဒိၣ်နီၢ်ဂီၤ ထဲလၢထၣ်ဝ့ၢ်လၢ အနၢ်ဖုခူထိၣ်တၢ် ကျဲမၤအသးဘိပသံစွာအသိးဂီၤ မုၢ်လၢအဘုၣ်ပိာ်နဲထဲနီၢ်ဂီၤ မုၢ်မ့ၢ်ဂဲၤထီၣ်လီၤအခါ ဖုထီနၢ်အဖိစအိၣ်လၢဖး ကအၣ်ဂူၤဘုၣ်အဂၤ ဂဲၤထီၣ်ဝဲဒၣ်လီၤ။ ဂဲၤထီၣ်လၢဘုၣ်ပိာ်နဲထဲအခါ ဒၣ်ဖုမော်တော်မုၢ်တၢ် အခိၣ်ဝ့ၢ်ယဲဒ့လၢနီၤ မွဲဒၣ်ဝ့ၢ်ဂၤထၢၣ်လၢနၢ်ကၠၢ်ဘိ လ့ယူဝ့ၢ်လၢအနဲထဲကစၢ် ဒၣ်စဃၣ်ဘိအီၤလၢဖုမော်တော်အနၢ်ဖၢၣ်တၢ် စီၤဝ့ၢ်သုယိၣ်လီၤ။ အနီၢ်ဘိစအိၣ်လၢဖး အခိၣ်တၢ်ဃူဒူၣ်အီၤဝ့ၢ်ဖုမော်တော်သံတၢ်အသးမအ့ၣ် ဂၢၼ်ကၠၢ်ဒဲး ထဲယိန့ၢ်ဝ့ၢ်လၢအယဲၢ်လီၤ။ ထဲန့ၢ်ဝ့ၢ်ထီၣ်လၢအယဲၢ်အခါ ကမၤအံၤဝ့ၢ်စသံစထံၣ်လၢဒီးလၢအဂၤ ထဲထၢၣ်လၢအကျူၢ်ဖးဒိၣ်လီၤ။ အဃိအဆဲးန့ၢ်ဃီဝဲဒၣ်ကျူၢ်သၢဖျိၣ်နီၤ ကၠီကၠီထၣ်ဝ့ၢ်လၢ ဖီၣ်သံလၢဖးဂီၤ ဖုမော်တော်အသံစွာနီၤ အီက့ၤထၣ်ဝ့ၢ်လၢ ကျူၢ်အဖၢခိၣ်နီၤလီၤ။ စထံၣ်လၢဒီးလၢယီၤအဖီ စၢ်ထၣ်ဝဲဒၣ်လၢထၣ်ဘူၣ်လၢယွဲလီၤ။ စအိၣ်လၢဒုနီၤ ဂၢၼ်ကိၢ်ၡၢ်ထၣ်အလူၢ် ပၣ်ဂူၤအၣ်ဘၣ်ဖုမော်တော်အမုၢ်ဘိယီၤ ခွဲးၡိထၣ်ဘၣ်ယီၤအခါ ဖုမော်တော်လၢဂၤ စမူန့ၢ်အသး အီၣ်မွဲန့ၢ်လၢဘိ လ့ဝဲထၣ်ဂီၤ အၣ်စၢဝ့ၢ် နသံမၤန့ၢ်လဲၣ် ကျဲအၣ်စၢဝ့ၢ်ဘိယီၤဒုအခါ ပဆါအသံဂၤထၢၣ်လၢဘိ စအိၣ်လၢဖး စဲးဖျိထၢအလိၤ ဖုထီနၢ်လၢဂၤ အၣ်က့အၣ်ယၣ်ထၣ်ဖုမော်တော်နီၤလီၤ။ ဘိပဖျိလုၢ်လၢ်ထူၣ်ရူၢ်အီၤဝဲအသိး လၢစသံစွာအနဲထဲ စပိစလၢလၢဖး ဘၣ်ထွဲဒၣ်လၢပသံစွာလီၤ။ အနီၢ်ဘိ ကျူၢ်လွံၢ်ဖျိၣ်ဒဲး စပိစလၢလၢဖးယီၤ ဘၣ်ဆဲးဒၣ်နၤလီၤအကၠီ ဂဲၤသိးဖုမော်တော်ထၢထီၣ်အယဲၢ်လီၤ။ စၢ်ထၣ်လၢကနံၤနီၤ ဖုမော်တော်နၢ်စ့အဖိသံ အီၣ်အၣ်လၢဘၣ်ဘၣ်နီၤ မ့ၢ်မဲာ်အကၠီ လ့အီၣ်ထဲအလၢလၢခဲကစီနီၤလီၤ။ ကဲ ထီၣ်ဖဲထံသီဖျိၣ်မုၢ်သံယၢ စၢ်ထၣ်လၢမုၢ်ကနံၤယီၤ ကျူၢ်ဝဲထီၣ်လၢပဖျိစုပူၤသံအီၤဘိယီၤဒုအကၠီ စၢ်ယီၤလီၤသံယၤထၣ်ဘၣ်နီၤလီၤ။ တဘွဲၣ်ထံသိၣ်ထီလိသံၣ်ဧၢ, မုၢ်ကနံၤယီလၢပကဖီၣ်တၢ်လၢကၠၢကၠၢစထံလၢဒိၣ်လၢအဖၢ လၢပဖျိလုၢ်လၢ်အကျၢၢ် ပသယၣ်ဝံၤဒၣ်လၢဖးအဖၢ မိၢ်ဝံၤဒၣ်လၢ ချိၣ်လၢစၢၣ် လၢပယၢင်ခီ ကိုးမြို့တင်ခြင်းအဂိုက်နီၣ် ပကဖီၣ်တၢ်ဘၣ်ဝံၤလီၤ. ချိၣ်လၢစၢၣ် ထီ ပယံၤဒီဖုလၢဂၤဂၤ အံးဆိၣ်ဆၣ်ဝံၤတၢ် ဘၣ်ချိၣ်လၢဝံၤနီၣ်လီၤ. ဘၣ်လ့ချိၣ်လၢဝံၤလၢ ကလိၣ်အဂံၢ် လၢအမၤဆၢဘၣ်နီၣ်လီၤ. ကလိၣ်အနံၤမ့ၢ်အဂံၢ်ဒဲးအအၢ လၢပယၢင်စချဲနီၣ် နၢ်ကီနၢ်မျၢ်ထၢ ပူဇော်ပသခြင်း ဘၣ်အၣ်ဃံလၢဆၢ 4 နှစ်ဂီၤ ပျၢ်လၢဒဲး ဘၣ်ချိၣ်လၢလီၤ. မၤဘိနီၣ်ဂီၤ စရၢလၢ ဘၣ်ကဲခူကဲနၢ် မၤန့ၢ်ထဲဆၢဃံ ဖံးထဲ ယံၤဆၣ်ဒဲး ဘၣ်အၢဘၣ်အီဝံၤလီၤ. စလၢဆၢလၢမ့ၢ် လၢစချိၣ်လၢနီၣ် ပကိးဝံၤလၢ ထၢၣ်လၢနီၣ်လီၤ. ထၢၣ်ရှောင်လၢ ဘိနီၣ်စ့လီၤ. ထီမွဲပလ့ကစီၣ်စီၣ်တၢ် ပလီပခံသၣ်ဝံၤဒၣ်လီၤ. မၤန့ၢ်ဆၢဒံးအသ့ၣ်ကဖျိ မ့ၢ်အဂီၤ အဘှါ အဘၢလၢဖးဒဲး ဘၣ်ထၢၣ်လၢ ဖီထၢဆၢဒံးဂီၤ တၢလၢဒဲး ဂၢ်လၢကဆံးကဆံး လၢမ့ၢ်ဖၢခူၣ်နီၣ် စံးဝံၤ အၢၣ်လိၣ်လၢဂံၢ် ထုးထၢၣ်ခွဲးနသး ဖျၢၣ်ထဲလၢ နအၢၣ်လီၤထၢၣ်နီၣ်ဆံး ထၢၣ်လၢ ဝၢ်လၢ ပကိးဘိနီၣ်စ့လီၤ. ထၢဖှဲသံၣ်ဧၢ, ချိၣ်လၢစၢၣ်အဂိုက်နီၣ် မွဲဒၣ်ထီယီနီၣ်လီၤ. စခိၣ်စတၢ်ထီလိန့ၣ် ထော့ ပကဘၣ်ကျုးစုအီၤသးမုာ်ဘူးသံလၢအဂ့ၤ သးဝါ Francis အစသီဒဲသၣ်ဒဲအဝ့ဒၣ် စသုးထၢၣ်သီလၢ ဝံလၢဝ့ဒၣ်ဂၢၼ်ကူကျိယီၤ ပလကျုးဆၢမၤလိာ်ဘၣ်အခဲလၢာ် စသုးစသီအလၢဘၢယီၤဂီၢ် ပကဘၣ်ဖံးအံၤယွၤအခဲ ပကဘၣ်ချဲလၢယွၤအခဲ လူၤဝ့ဒၣ်အတီ ပမၤလိာ်အခဲလၢာ် ခွံဒိၣ်နၢ်သံ လူၤသးဝၢဖျီၣ်သံအလၢနီၤ ပကဘၣ်အၢၣ်လီၤထၢၣ်ဒဲလၢာ် ဖီၣ်လ့ၣ်စ့ဃံၤဘၢအတီ ပကဘၣ်အီက့ၤပာ်ထၢ်ပသးလၢာ် ပစချဲလဂ့ၤလဘၣ်ဘၣ်ဘၢသံ ပအၢၣ်ကီၢ်အၢၣ်စၢ်ပာ်ဂုၤဂၤအဂ့ၢ်အဖၢၣ်ဘၢသံဂီၢ် ပကဘၣ်အီဆၢရၢပသးလၢာ် ကစၢ်ခရံာ်ကထိၣ်ဒဲတၢဒဲပစၢ်သံလၢာ် စဒဲဘၣ်ဘၢအဂၤ ဘၣ်ဒုးအၢၣ်ဒုးအီ အစအၢၣ်စအီဂီၢ် ဘၣ်အၢၣ်က့ၤဘၣ်စူၣ်ပှၤစူၣ်လၢာ် မ့ၢ်လၢကျါဘၢအခဲ အသၣ်လံၣ်စံၣ်အဖၢၣ်ခိၣ်ဘၢအတီ ပခရံာ်ဖိသံနၢ်စ့ၣ် ဘူးကစၢ်ခရံာ်သိး ပကအီဆၢကျိာ်လိာ်သးလၢာ် ဖးကစၢ်ယွၤအဂၤ ခရံာ်ကစၢ်ကိးဖံးသိးဘၣ်အတီ လၢမ့ၢ်လၢကျါ ကစၢ်ခရံာ်အၢၣ်က့ၤဘၣ်စူၣ်ပှၤစူၣ်အခဲ မုၣ်ကီၤလံၢ်အစပလၢဂၤကစၢ် ခရံာ်ကစၢ် စံးဆၢဒဲမုၣ်ကီၤလံၢ်မ့ၢ်ဝ့ဒၣ် ပစၢ်အစသးမုာ်နီၤ အီဂဲၤဝ့ဒၣ်လၢ ယွၤလုၢ်ယွၤထး ယွၤအစသီစသၢဘၢအတီ ဂံၢ်နံၤန့ၣ်စအၢၣ် ယွၤလုၢ်ယွၤထးဒဲး ပကဘၣ်အၢၣ်က့ၤဘၣ်စူၣ်ပှၤစူၣ်အခဲ ပကဘၣ်အီက့ၤအါထၢၣ်တၢ်အဂၤ ဃီအထီၣ် ပကဘၣ်ဒိးနၢ်ခိၣ်နၢ်ယွၤအလုၢ်အလၢ်ဝံၤ လၢပအီဘူးသံလၢအဂ့ၤ သးဝါ Francis အစသီစသၢအဝံၤဘူးယီၤသိး ယရၤလၢဖံးသံယၤအံၤဘၣ်ထီၣ်ပှဲၤထံသိးသံလၢ စအဲၣ်စကွံဃိဒိၣ်ဖၢနီၤလီၤ. Cha.